मुनिः। नानावर्णं सुपुष्पाणि पद्मकैरवभक्तिके। मन्दारपारिजातानि पुष्पाणि विनियोजये। ॐ भगवति सर्वमङ्गलमङ्गलदिव्यैः माल्यपुष्पं बिल्वपत्रमाल्यपुष्पं माल्यादिकं समर्पयामि। ବଡ଼ ପୋଡ଼ାଟେ ଅଛେ ଦେଖ ତ ଆମର ଫୁଲ ଭିତରେ କେନ। ଆପଣମାନେ କେତେ ବର୍ଷ ହେଲା ସରଗୁଲ ଗ୍ରାମରେ ଖୁଦୁରୁକୁଣୀ ପୂଜା କରି ଆସୁଛନ୍? ଆମେ ସମସ୍ତେ ଦୀର୍ଘ 6 ବର୍ଷ ହେଲାନ ଆମେ ଆମର୍ ଗାଁରେ ଖୁଦୁରୁକୁଣୀ ପୂଜା କରି ଆସୁଛୁଁ। ଆଉ ବହୁତ ଭଲ୍ ଭାବେ ଏ ଖୁଦୁରୁକୁଣୀ ପୂଜାଟା କରସୁଁ ଆମର୍ ନିଜର୍ ଭାଇମାନଙ୍କର୍ ଲାଗି, ତାର୍ ସାଙ୍ଗେ ସାଙ୍ଗେ ଆମର୍ ଗାଁର କଲ୍ୟାଣ ଲାଗି ବି କରସୁଁ। ଆଉ ଏଥିରେ ବହୁତ ମାନେ ମଜା ଲାଗ୍ସି ବି, ଆନନ୍ଦ ବି ଲାଗ୍ସି। ବିଭିନ୍ନ ପ୍ରକାର ପର୍ବ, ମାନେ ଆମର୍ ପର୍ବରେ ଯେନ୍ତା ପିଠାପଣା କରାହେସି, ଠିକ୍ ଇ ଖୁଦୁରୁକୁଣୀରେ ବି ବିଭିନ୍ନ ପ୍ରକାର ଆମେ ପିଠାପଣା କରିକି, ଜୁଗାଡ଼ କରିକି, ଫୁଲ ଧୂପ ସାଙ୍ଗେ ସବୁ କିଛି ଆଣିକି ଆମେ ମା'କେ ପୂଜା କରସୁଁ। ଆଜ୍ ଦିନ ସାରା କାଣା ଉପାସ ରହେସନ୍? ହଁ, ଆଜ୍ ଦିନ ସାରା ତ ଆମେ ସକାଲରୁ ଉପାସ ରହେସୁଁ। ପ୍ରଥମେ ତ ଯାଏସୁଁ ସକାଲରେ ଗାଧବାର୍କେ, ତାରପରେ ଆଜି ଆସିକିନା ପହଲା ଦିନ, ତ ପହଲା ଆମେ କଲସ୍ ଯାତ୍ରା କଲୁ, ତାରପରେ ଏବେ ତାରପରେ ପରେ ଆମେ ପୂଜା ଆରମ୍ଭ କଲୁ। ଇ ମାତା ଖୁଦୁରୁକୁଣୀ ପୂଜାଟା କେତେ ମାସରେ କେତେ ଦିନ ତକ୍ କରାହେସି? ମାସକୁ ତ ଚାର୍ ପାଲି କରାଯାଏସି, ସବୁ ରବିବାରକେ ରବିବାର। ଭାଦ୍ରବ ମାସ ଯେତେବେଲେ ପ୍ରବେଶ କରସି, ସେତେବେଲେ ଆମେ ଗୁଟେ ମାସଟେ ପୁରା ଆମେ ପର୍ବ ପାଳନ କରସୁଁ। ଆଉ ରବିବାରକୁ ରବିବାର ସବୁଦିନ ଆମେ ପୂଜା କରସୁଁ ଚାର୍ ପାଲି। ଦୀର୍ଘ 6 ବର୍ଷ ହେଲା କରି ଆସୁଛନ୍। ଆଗକେ ଏନ୍ତା କରବେ କି କାଣା? ଆଗକେ ବି ଆମେ କରମୁ। ଆମର୍ ଯେନ୍ ଗ୍ରୁପ୍ଟା ଅଛନ୍, ବହୁତ ମାନେ ଷ୍ଟ୍ରଙ୍ଗ ଗ୍ରୁପ୍ଟେ ବି। ଆଉ ଆମେ ସମସ୍ତେ ଆଶା କରୁଛୁଁ, ଆମର୍ ଯେତେ ବି ଆମର୍ ଦିଦିମାନେ ବି ଅଛନ୍, ଗାଁ ଲୁକେ ବି ଯେତେ ଅଛନ୍, ମାନେ ଆମକୁ ସାହାଯ୍ୟ ବି କରସନ୍, ତ ସେଥିର୍ଲାଗି ଆମେ ଆଗକେ ବି କରିପାରମୁ ବୋଲି ଆମର୍ ଆଶା ଅଛେ। ସଭେ ଆସୁଛୁ।